ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 3 ማዮ ሰነት 2024 ቱ። እግል ዮም ለዳለ አክባር እግል ቀረብልኩም ክሰል ፍርስ አክባር። ዲብ ካምፓላ እት ሐንቴ ሸዕብየት ለሀላ ከናይስ እታ እግል ሸዕብ ለለህይቡ ከደማት እብ ዶላር ለአዳፍዓ። ሐሽም ሸዕብየት ሙእምኒን አብያት ክስታን ሳጅን። ለዐቤ ስክበር ሰመ ጽንሐኩም ተፋሲሉ ይተላሌ እግልኩም። እት ኡጋንዳ መዲነት ካምፓላ ለሀላ ወዲብ ሐንቴ እዳረት ሐሽም ሸዕብየት ለትመቃርሐ አብያት ክስታን፣ እትስመያት ህዳይ ወቀብር ለመስል ከደማት እጅትማዕየት እብ ዶላር አዳፍዓ ክም ህላየ ዔማታት ሐበረው። ለዲብ ሐንቴ ስፋረት ወጃልያት ሸዕብየት ለትመቃርሐ አብያት ክስታን፣ ሰበብ መሓግዝ ወመሻክል ሸዐብ ጋብአት ክም ህለየ፣ እስክ ሸሃደት ወብዕድ ከደማት ለጠልብ ሸዐብ እብ ዶላር እግል ልድፋዕ ክምሰል ቀስበው ለትረከበት ሐብሬ ተአፍህም። እምበል እሊመ፣ እተ መአሰሰት ፈሳድ እንትሹር ክምሰል ህለ እንዴ አሸረው ለዔማታት፣ እብ ፍንቲት ዲብ ኡጋንዳ ማል ልሰረቅ ሀላ ለልብል ሸክዋት በዝሕ ክም ሀላ ተአመረ። ዲብ ካምፓላ፣ ዝያድ 50,000 ኤረትርዪን ላጅኢን ስጁላም ክምሰል ህለው፣ ለምን ርሳለት ዲን እንዴ ሬመ ሐሽም ሸዕብየት ከድመ ለህላያ መአሰሳት፣ ለበዝሐው ላጅኢን እብ ለትፈናተ አስባብ እት ሐንቴ መራቀበቶም ዋድያቶም ክም ህላያ፣ ምን ብዝሓም ጀሃት ለትረከበት ሐብሬ ተአፍህም። ለእብ ሐሽም ሸዕብየት ለትመቃርሐ አብያት ክስታን፣ እግል ኩሎም ሔዝየት ዐድል፣ ዕባዳት ወከደማት እጅትማዕየት ክምሰል ቀላሆም ወምን መክተብ ሲያሰት ሐሽም ሸዕብየት ፈሪቅ ክም አለበን ልትሀደግ። ሐሽም ሸዕብየት ሙእምኒን አብያት ክስታን ክም ሳጀና ሬሊዝ ኤረትርያ ለትትበህል መአሰሰት ሕቁቅ ልእንሳን ሐበረት። ለመአሰሰት እተ ለሀበት ሐብሬ፣ አንፋር አምን ወመኻበራት ሐሽም ሸዕብየት እተ ሐልፈ ሳምን ምን መዳይን ተሰነይ፣ ባርንቶ አቁርደት 30 ለገብኦ ሙእምኒን ክምሰል ሳጀነው አከደት። እንዴ አትሌት ለመአሰሰት ሕቁቅ ልእንሳን፣ እሎም ስጁናም ለህለው ሙእምኒን አብያት ክስታን እት ዮም 24 አብሪል ምን አብያቶም ክምሰል ነስአው ሐበረት። ቀደም እላመ ዲብ ዮም 21 የናይር አንፋር አምን ሐሽም ሸዕብየት ሐድ 30 ለገብኦ ሙእምኒን ቤት ክስታን ክምሰል ሰጅነው ኦፐን ዶርስ ለትትበህል መአሰሰት ሕቁቅ ልእንሳን ሕብርት ዐለት። ለዲብ ወርሕ የናይር ለገብአ ሐደስ፣ ለሙእምኒን ጅነ እንዴ ጠምቆ አንፋር አምን ምን ቤት ክስታን ክምሰል ነስአዎ ተአመረ። ሐሽም ሸዕብየት እብ ሰበብ ዐቂደቶም ብዝሓም መዋጥኒን እንዴ ሳጅና ለዐዝቦም ክምሰል ህለ፣ ሙእምኒን ለአትቅ ሀላ እግል ልትበህል እት ወርሕ አጎስቶስ ሰነት 2020፣ ሐድ 200 አንፋር ምን ስጅን ክምሰል አፍገረ፣ እት መቃብል እሎም ላኪን ብዝሓም ሙእምኒን ክምሰል ሳጀና እንዴ ልትሐበር ጻንሕ ቱ። ኤረትርያ ምና እብ ሕርየት ዳያናት ለልሸከያ እብ ሰልፍ ለልትረተበ 10 ድወል እንዴ ገብአት ተተላሌ ክምሰል ህሌት፣ ለኤረትርያ ሓክም ለሀለ ሐሽም ሸዕብየት፣ ሕርየት ዳያናት ክምሰል ኢሰሜሕ ድወል ገርብ ወመአሰሳት ሕቁቅ ልእንሳን ለሐብረ። ውዛረት ኻርጅየት አሜሪካ ለዲብ ክል ሰነት ለትአፈግሩ ሕርየት ዳያናት ለከስስ ተቅሪር ዲቡ፣ ኤረትርያ ምስል ከረ ስዑድያ፣ ናይጄርያ፣ በርማ፣ ሽማል ኮርያ፣ ቻይና፣ ፓክስታን፣ ኢራን፣ ቱርክሚስታን ወታጃክስታን ክምሰል ረተበታ ትትአመር። ሓይሳም መተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም 3 ማዮ ሰነት 2024 ጅምዐት ቱ። ክትል ናይ ዮም በርናምጅና ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ፈሪግ ፍንጌ ጀብሀት ሸዕብየት ተሕሪር ኤርትርያ ወጀብሀት ሸዕብየት እግል ዲሞቅራጥየት ወዐዳለት ሚ ቱ? እት ሐንቴ ለትብለ ርእስ ለዳሌ ዘዐት ሰእዮብ። ካልኣይ መውድዕና፣ መለሀይነ ዓድል ሳልሕ ምስል ሕቁቅ ወናሽጥ ሲያሲ እስታዝ ዐብዱረሕማን ሰይድ አቡ ሃሽም ለወደየ መቃበለት ካልኣይ ወነደጎበ ክፋል። መታብዐትኩም ወሻረከትኩም ዲብ እንሴ እብ ዘዐት ሰእዮብ እግል ነንብት። ፈሪግ ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ሚ ቱ? ጀብሀት ሸዕብየት እት ሸዐብ ኤረትርያ ለአጅሬቱ ለለአሽዐልል ጀራይም ምኑ በሪእ እግል ልውደዋ ለባስሮ ሑዳም ኢኮን። እሊ ኩሉ ጀራይም ተአጀሬ ለህሌት ጀብሀት ሸዕብየት ተሕሪር ኤረትርያ እንዴ ኢትገብእ፣ ጀብሀት ሸዕብየት እግል ዲሞቅራጥየት ወዐዳለት ተ ህዬ ልብሉና። እሎም ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ፈሪግ ሀላ ለልብሎም፣ ጀብሀት ሸዕብየት ተሕሪር ኤረትርያ፣ እለ አዜ ትሰመ እበ ለህሌት ጀብሀት ሸዕብየት እግል ዲሞቅራጥየት ወዐዳለት ምነ እንዴ አዝመት፣ እተ ናይ ብዲር ስሜታ ጀብሀት ሸዕብየት ተሕሪር ኤረትርያ ምን ተአቀብል ህዬ፣ ሚ እግል ልበሎ ክም ቀድሮ ሙትአክዲን ኢኮን። ለዲብ መደት ንዳል ጀብሀት ሸዕብየት ተሕሪር ኤረትርያ እንዴ ትትበህል ትወድዩ ለዐለት ጀራይም ህዬ፣ ሕውት ቱ? እጀራይም ወአከይ አፍዓል ጀብሀት ሸዕብየት፣ ጀብሀት ሸዕብየት ተ። ወተሕሪር ኤረትርያ ትትበህል ወዲሞቅራጥየት ወዐዳለት። እብለ ገበት ትግበእ እለ ወጠን ካምለት ለዐዝብ ለሀለ ሕማም፣ ለዲብ መደት ንዳል ለዐለት ባልየት ማርሒት ወአብሳረ ክምሰልሁመ፣ ለምን ሜዳን መጽአው እቡ ለመድ ዐደም ከህላት ክምሰልቱ ለለአትክሕድ ኢኮን። ዲብ ምግብ ጀብሀት ሸዕብየት፣ ምነ ጀብሀት ሸዕብየት ትተብዑ ለዐለት ለልትፈንቴ ፍንቱይ ረአይ ለቦም ሕዳም ዐለው እት ኢኮን፣ ተቅይር እግል ለአምጽኦ ለልሐዙ ምናድሊን ዐለው። እት ተእሪክ ጀብሀት ሸዕብየት እብ ረአዮም ለልትፈንተውመ ምናድሊን ዐለው። እግል እሎም ፍንቱይ ረአይ ለዐለ እሎም ወተቅይር ሐዙ ለዐለው፣ ክመ እት ኩሉ አሕዳስ ለእንርእያ፣ ጀብሀት ሸዕብየት እት አድዕፎም ወትበልዖም ጸንሐት። ለምህመት ንቅጠት ወእግል ነአንተብህ ለለትወጅብ፣ እለ እዘ ሓክመት ለህሌት ጀብሀት ሸዕብየት እግል ዲሞቅራጥየት ወዐዳለት ትተብዑ ለዐለት ዐገል ሲያሰት፣ አሳሱ ምን መደት ንዳል ለትወረሳቱ። እለ እዜ እንርእዩ ለህሌነ አከይ ተካሪ፣ ምነ ነአሸት እስክ ለዐቤት አክል ሕድ ለዲብ መደት ንዳል ገብእ ለዐለ መካይድ ቱ። እግል መሰል፣ ረሕመት ለአለበ ከሸት፣ እብ ፍንቲት ረአስለ ምሕበዕ ለአለቦም ሐረስቶት ወሰብ ንዋይ ወብዕዳም ከፍፍል ምጅተማዕ። አትባዝሖት ስጅን። እግል መሰል፣ ናይ ሸዕብየት እት ሐንቲ እርድ ለልሸቄ ናይ አትፋርሆት ወተዕዚብ። ፈጥን ወለገላለ ከሊ እግል ሞት ወዐዛብ ለልትአሰስ መጃሜዕ አምን፣ ለበሐላወ ሰውራ ለልትአመር ቅስም፣ እሳህል አካናት ናይ ዕዳም፣ ክመ እት ረአስ ከረ መንካዕ፣ የሚን፣ ጀዋሲስ ወብዕዳም ለትፈናተ አስማይ እንዴ ተህየበው ለትነሰአ ከጥዋት፣ ምስል አህዳፍ ሸዕብየት ለኢዋፍቅ ወሸዕብየት ክም አባይ ለትርእያም ለገበት ትግበእ ሐረከት፣ ክመ እግል ጀብሀት ተሕሪር ለወዴታ ከጥወት ነስእ ተ። ጀብሀት ሸዕብየት እብ ኩሉ አስማየ ወዘመነ፣ ወእግል ሕርየት ትሰሜ ወእግል ዲሞቅራጥየት ወዐዳለት ህተ ለትነብር እቱ ኩሉ ሕሰይ ቱ። እት ነፍስከ መተንካብ፣ በረ ምን ሐቂቀት ወምን አማን ለሬመት ፈልሰፈት፣ እግል መሰል፣ እብ ቅልጭምነ፣ እብ ለህበትነ ወበዓጭምነ ለልብል አካዚብ፣ ስያሰት ካርጅየት ወዳክልየት ሸዕብየት ለተሐብረ ፈልሰፈት፣ ሕነ ድድ ኩሉ ዐለም እንዴ ናደልነ ተዐወትነ ለትብል ሐሰት ወሐምደ ነፍስ፣ እለ አዜ ዲብ ክድመት ወጠን ትትርኤ ለህሌት ተጅርበት ንዳል ምስል ኩሉ መሻክላ ወዲብ ሕድ ለኢበየ አፍካር፣ ሙናድሊን ወንዳል ለዐለው እተ ምልክየት ወዲክታቶርየት ተአክድ። እሊ ኩሉ አዜ፣ ኩለ ኤረትርያ ልዕል ሀላ ንዳል እግል ልተላሌ፣ እግል እስትሽሃድ ዱሉይ እግል ትግበእ ብከ ለልብል ዓዳት። እት ሐርብ መይት ለሀላ እግልሚ ሀደፍ መይት ሀላ ለኢልትአመር እቱ ዝሩፍ። አዜመ ጀብሀት ሸዕብየት ተሕሪር ኤረትርያ ኒበል አው ጀብሀት ሸዕብየት እግል ዲሞቅራጥየት ወዐዳለት፣ በስ ለአስማይ እት አካኑ እት እንቱ፣ ሸዕብየት እግል ተህሌ ወትንበር ልትሐበክ ለሀለ አከይ አፍዓል ወብዕድ እግል ልሸረሕ ቀድር። እሊ እት ለዐል ለትሀደገ እበ ቄትለት ወሴትየት ደም አዳም ላቶም እስያስ ወአዝናቡ እት መደት ንዳል ገብእ ለዐላቱ። አዜመ ካልእ ዶል እብ ለትኬለመ እስሉብ እንዴ ልትደገም እንርእዩ ህሌነ። እሊ ልትርኤ ለሀለ ጀራይም ሐዲስ ኢኮን። ምነ ሐልፈ ታሪክነ በደል እንደርስ፣ ዲብ እንርኤ ወእንሰሜ እምራድ ኖስነ አትያሙ እት ልህሌናቱ። ለዲብ ሰነት 1991 ለትረአ ተቅዪር አዳም እት ፈርሐት ሕርየት እት እንቱ፣ እትሊ እኩይ ታሪክ ለአንተብሀ ወእኩይ እንገይስ ክምሰል ህሌነ ለአግረሰ፣ ንዳልነ ቀብብ ሕርያትነ እበ ለአተርፍ ይሀለ መስለነ ዐለ። እለ አዜመ ትትርኤ ህሌት። እሊ ኩሉ ጀራይም እት ረአስነ ጃሪ ዲብ እንቱ፣ ወእንዴ ነአምር ንዳልነ ወሕርያትነ እት እምብል፣ ሕርየት ልበ ለለአለብነ ዲብ ነዐብድ እንነብር ህሌነ። ምን ኩሉ ለትአኬ ወለተትፈክር፣ አዚም ወአምሸሾት ናይለ ገዳይ ሙናድሊን ቱ። እሎም እት ዐድ ጸዐደ እስያስ እግል ልደርግጎ ልጅህዶ ለህለው፣ ናይ ብዲር ውቁላም ሰብ ስልጠት፣ ለዲብ መደት ንዳል ለገብአ ጀራይም ኩሉ ረአሱ እግል ልትረፈዕ ኢለሐዙ። እሎም እምብሎም ለህሌነ አክል ሕድ ክመ ሓክመት ለህሌት ጀብሀት ሸዕብየት ተእሪክ አማን እንዴ ነክሮ ልትረአው። እት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ፈሪቅ ክም ሀላ፣ ክል ዶል እግል ልጅሀዶ ለልትቀስቦም ህዬ፣ ለህቶም ኖሶም ለሻረከው እት ተእሪክ እኩዩ ወሰኒዩ ሰኒ ሌጠ ዐለ እግል ልበሎ ለልሐዙ ቶም። ለእት መደት ንዳል ጀብሀት ሸዕብየት ተሕሪር ኤረትርያ እንዴ ትትበህል፣ ሕገ ሕርየት እንዴ ወዴት ጀራይም ትወዴ ለዐለት፣ ወእለ አዜ ዲሞቅራጥየት ወዐዳለት እንዴ ትበህለት፣ ነፍስ ለጀራይም ለሀይ ምኑ ለለአኬ ተአተላሌ ለህሌት ጀብሀት ሸዕብየት ህተ ሌጣ ተ። እሎም ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ፈሪግ ሀለ ለልብሎም፣ እብ ፍንቲት ገዳይም ሙናድሊን ጀብሀት ሸዕብየት፣ እት መደት ንዳል እሊ ኩሉ ጀራይም ጋብእ ዲብ እንቱ እንዴ ትበረው፣ ሱረት ንዳል እንዴ ተዓረረት፣ ግርም ዲብ እንተ እግል ትንበር ለልሐዙ ሌጣ ቶም። ሓይሳም መተንስየትና፣ ፈሪቅ ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ሚ ቱ? እት ሐንቴ ለትብል ርእስ ለዳሌት ዘአስተዮብተ ለሰመ ጽንሐኩም ወዲብለ ታመት ህሌት። ኬረን ሰእዮብ። መርሐበ ብኩም ሓይሳም መተንስየትነ፣ ምስል ኡስታዝ ዐብዱርሕማን አሰይድ፣ ሕቁቂ ወመሐልል ስያሲ እንወድየ ለህሌነ ሙቃበለት ምስተአተላለ ህሌት ካልኣይ ክፋለ፣ ወእተ ለዕንዋነ ጠብዐን እብ ናይ ከዲጀ አድም ዲበ ሓስል ለህለ ሕማም እግል ትትዓፌ ዲብ ሚድያ ገብእ ለህለ ለረኤናሁ አክባር፣ ኩሉ ሸዐብ ኤሪትርያ እብ ሐድ እንዴ ገብአ ልትበረዕ እግል ህለ እግል ትትዓለጅ፣ ፈእግልሚ ቱ እለ ከዲጀ እግልሚ ዕላጅ ክመ ለከድመቱ፣ እግልሚ ለንዛም ወለሐኩመት እግልሚ ኢከድመተ ዲባ ተ ለንትሃጌ ህሌነ፣ ዲብ መዋዲዕ ብድ ከማን ዲቡ ናቀሽነ፣ ነፍስ ምስሉ ምስል ሕድ እርትባጥ ለቡ ቱ። ተማም፣ ኡስታዝና ዐብዱረሕማን፣ ዲብለ እስኪ ሽወየ ለአዳም እግለ ንዛም ለአተህሙ፣ እኑ ንዛም ዑንሱሪ ቱ፣ ለሐኩመት ሐኩመት ዑንሱርየት ተ፣ እግለ ፈናኒን ልግበእ፣ እግለ ሙናድሊን እብ ሐቴ ዕን ኢትርእዮምኒ፣ እግለ መሲሕይን እብ ብዕድ እትጃህ ገንሖም፣ እግለ ሙስሊሚን ብዕድ እትጃህ ገንሖም፣ መሰለን ናይ ወትኩል ለዐለ እግል ዕላጅ ለቀርበ እቡ፣ ዲብ እሩበ መጽአ ወዲብ እሩበ ተዓለጀ ወተበረዓት ገብእ እግል ዐለ። እግልሚ ለከዲጃ እግልሚ ህንድ ሸቱት ህለው፣ እግልሚ ዲብ እሩበ ነበ ክምሰል ወትኩል ኢወደው እግለ። እለ ከፎ ትርእየ ለንዛም ህለ ሌላንግ ሌላንግ ወደ ዲበ ዑንሱርየት ብዲቡ ወላ እብ ካልእ ትርእየ እንታመ ረአይከ እስከ ሀበነ ዲበ። ወላሂ፣ እት አምሩ ኢትቀድርኒ፣ ጠብዓን፣ ኢዘ ካን ህቱ ተምይዝ ወደ ቤን ከዲጃ አድማይ ወትኩል ብሰበብ እንትማኣቶም አዲንየ፣ ያኒ፣ ለአኑ እሎም ክልኢቶም ውላድ ጀብሀት ሸዕብያ ቶም፣ ያኒ፣ ወጀብሀት ሸዕብያ ህታተ ለእግለ ለአምነው ተሕቴሃቶም ለናደለው፣ ያኒ፣ فالمفروض ما يكون في أي تمييز، سواء كان ናይ ዲን ልግበእ ወላ ናይ ጀንደር፣ ናይ ጅንስ፣ ወላ ናይ አይ ሓጀት፣ ያኒ ናይ ሉቀት ወላ አይ ሓጀ፣ ለአኑ ክልኢቶም ሐቴቶም ዲብ ጀብሀት ሸዕብየ፣ ያኒ ሐቴሆም እብ ትግርኛ ለሐለ ወላ ካልኣይ እብ ትግራይት ለሐለ፣ ያኒ፣ ወሙሳህማቶም ማ በሲጠ፣ ያኒ፣ ዲብ ኩሎም ዲባ ጄሽ ልግበእ ወዲባ ሸዐብ ሙሳህማት ዐባይ ዐለት እግሎም። ፈብታሊ ክልኢቶም ኩለ ሕቁቅ ሙትሳውየ ብዲቦም እንሻአላህ፣ ያኒ፣ እብሊ ቱ ለነአምን። ላኪን ለንዛም ጠብዓን ሰኒ ትትወቀዕ ምኑን፣ ያኒ፣ ለአኑ መውዱዕ፣ ያኒ፣ እግል እሎም ልግበእ ወእግል ገይሮም ዲብ እሊ ኢታት መሕገዝ እግል ለአትዮም አለቡኒ፣ ወዲብ እሊ ሀገጊትመ እግል ለአብጽሖም ይአለቡን፣ እግል አዳም ክምሰሉ ዓይነት ተፍኪር እግል ልፈክር አለቡኒ። ላኪን አነ ፊ ልጋልብ እብል፣ ጠብዓን ለዕዩብ ናይለ ንዛም ህሌት ዲቡ፣ ኩለ ናይ ዑንሱርየት ትግባእ ወናይ ተጠሩፍ ልግባእ ኩለ ህለ ዲቡ። በስ ሚቱ ዲባ ተዓሙል ኩለ ሐሰብ ለቅድረቱ ወለእትሳላቱ ወክእነ ገብእ። ሩበማ ሙምክን ወትኩል አሕሰን እትሳላት ወመልያም ላሉ እግሉ ገብኦ ዲብ ንፉዝ ለብዲቦም። ወከዲጀ ሙምክን አቀል ምን ናይ ወትኩል ገብእ አው ከዛሊክ ወድ ሼክ ከማን። ፈዲብ እሊታት ገብእ ለተምይዝ ሩበማ መን ተአምር ቱ ወመን ቱ መን ለህይከ ወክእነ መስለኒ። ያኒ አሕያነን ለአኑ እትዘከር ልብሉነ ዐለው፣ መሰለን ሐተ ምነ ፈናንያት ሙሳዐደት ሐዜት፣ እግል ነፈር ሽዕር እግል ለሀባ ወተልሒን እግል ለሀባ። ወለነፈር የብዱ ሊ ተአኸረ ወለ ማጠለ መስለኒ፣ እግል ብዕዳም ፈናንያም ለህይብ ገብአ፣ ወእግለ ኢለህይባን። ፈሐተ ምነ መስኡሊን ለዐባይ ለጀነራላት እንደ እተሰለ ሀደደዩ ልትበህል፣ ያኒ፣ እግል ሚ ተህይባኒ ሽዕር ወተልሒን እግል እላመ እንዴ ቤለ፣ ያኒ። ፈእሊታትመ ሀለ፣ ለአኑ ሽቁል ናይ ሸዕብየት ሽቁል ናይ ሙአሰሳት ኢኮኒን፣ ሽቁል ናይ እሊ ቱ፣ ያኒ መራክዝ ናይ ቅወ። አፍራድ፣ መራክዝ ቅወ ወመዛጃት ናይ አፍራድ ቱ ኩሉ ለበሸቁ እንዲኮን፣ እብ ሽቁል አልሙአሰሳት ሚ ቱ፣ እንተ ዋጅብ ሀለ ዲብከ ወሕቁቅ ሀለ እግልከ፣ ያኒ። ፈእብሊ ሕቁቅ መሰለን አፕሊኬሽንከ ተዓቤ፣ ኦርኔከ እንደ መለእከ፣ ዮም ሕሙም ህሌኮ፣ ወክእነ ሕቁቅ ብዬ፣ እለ ሕቁቅዬ ሐዘ ህሌኮ እግል ቲበል ወቀደርከ ሙአሰሰት ምን ገብእ። ላኪን ሐው ሙአሰሰት ኢገአካኒ፣ መን ተአምር ቱ። ፍላን ሐው ሰኒ ዲብ ሱልጠት ንፉዝ ብዲቡ ወእግል ሳዕደከ ቀድር፣ ሙምክን ሙሳዕደት ትረክብ። ወኢረከብከ ምን ገብእ፣ ያኒ ከላስ፣ ጌሰት ዲብከ ማዕነት። ናም። ብንስበ እግለ ነቃባት ዲብ ኤሪትርያ፣ ጠብዐን ሙነዘማት ሙጅተማዕ ኤሪትሪ፣ ሙነዘማት ሙጅተማዕ መደኒ ዲብ ኤሪትርያ መምኑዕ ቱ፣ ያኒ መምኑዕ፣ ይምክን ሐራም ከማን ክነ ፈትወት ብዲብ ገብእ። ፈብታሊ ላኪን ሙነዘማት ህላ ክደ ግለ አዳም ሀላ እግልነ እግል ሊበል፣ አዳም ለቀሾ እቡ። መሰለን ናይ እትሓድ ንሳእ ህላ፣ ናይ እትሓድ ፈናኒን ኖሱ ነቃበት ቦም ዲቡ፣ እትሓድ ቦም። ያኒ፣ እንተ ትርኤ ፈጅር መሰለን፣ አውዳዕ እንደ ቀይም እሊ ክምሰል እትሓዳት እሊ መስል፣ ፈናኒን ናዩ እግል ልሻተቶ በራ ወዕላጅ ኢረክቦ ወሊ፣ ፈእግል ሓጀት ክደ፣ ያኒ፣ ናይ ሙጃመለት ከማን፣ ያኒ፣ ምግል ሊደው ወጅቦም ዐለ። እሎም ነቃበት እሎም፣ ነቃበት ፈናኒን፣ እስኪ ነቃበት እትሓድ ንሳእ ብዙሕ መሻክል ቦም ወብዙሕ ነአምር ዲቦም፣ አዜ ሰበት መውዱዒ ኢኮን፣ ነቃበት ፈናኒን እግል ሓጀ፣ ያኒ። እት ኩል እለ ለንቃባት አስለን ሸባቡ ልግበእ ወንሳኡ ወፈናኒኑ፣ ምን ጋብኢቱ እግል ክድመት ዋድያም ቶም። እግል ሕቁቅ ወእግል ክድመት ናይ ዕድውየት ኢኮኒኒ፣ እግል ክድመት ናይለ ተንዚም ወበርናምጅ ለተንዚም ወለሲያሳት ለተንዚም እግሉ እግል ልሳዕድ ለዋድያም ቶም። ፈብታሊ ሕቁቅ አለቦም ኩሎም እግል ቲበል ቀድረ፣ ያኒ እምበር ዋጅባት ለዋጅቦም ወዱ፣ ወሙምክን ሕቁቅ ምን ተለ ሙምክን ናይ መሳሪፎም ወናይ ሰከኖም ወገድነ ገብእ እንዲኮን፣ ምኑ ለሐልፈ መሰለን ናይ ሕቁቆም አልመዕነውየ፣ ወሕቁቆም ክምሰል እሊ ናይ ዕላጅ፣ አዜ ዕምሮም እሊ ኩሉ ሐያቶም ዲብ ሜዳን እንደ ወደው፣ አዜ ዲብ እሊ ወቅት ለመሕገዞም፣ المفروض يكون عندهم ሕቁቅ ተለ እግሎም፣ ያኒ ምን ዕላጆም ኢለ ኩሉ ሓጃት ረዓየት ለተትሐዝዮም፣ ያኒ። ፈዲብ እሊ ወቅት እሊ መሕበር እሊ፣ እግል እሊ ያኒ እሊ ለወዴ ኢመስለኒኒ፣ ለዲቡ ለሻርክ ኢመስለኒኒ። ሻረካመ ምን ገብእ ሙምክን ዐለ ሕዱድ ለተንዚም ለሰምሕ እቡ ወለንዛም ለሰምሕ እቡ ቱ ለገብእ። ፈብሊ ሰበብ፣ ያኒ እስትቅላልየት አለቡኒ፣ ያኒ ኢንዲፐንደንስ ማፊ። ያኒ ንቃባት ዑማል፣ ንቃባት ሙሓሚን ወላ ፈናኒን ወሊታት ኩሉ المفروض يكون نقابات مستقلة، يعني civil society، معناها منظمات مجتمع مدني تكون ناقدة حتى እግለ ንዛም ወእግለ ገይስ ለህለ አጅዋእ ወሕቁቅ ናይ ፈናኒን ወክነ እንደ ቤለው፣ المفروض ዐው እንደ ቤለው እግል ልትሃገው ወወሳይል እዕላምየ እግል ተህለ እግሎም ወብዙሕ ሓጃት እግል ሊደው ወቀድረው ዐለው። ላኪን እሊ ኩሉ መስሙሕ እቡ ኢኮን፣ እግሉ ኢኮኒነ ዲብ ኤሪትርያ፣ ለአኑ ንቃባት ሙስተቅለ አለቡኒ። እሊ ኩሉ ለሀለ ሱወሪ ቱ። በስ ሓጃት ሱወርየ ወዱ፣ ሸክልየ፣ ወለባጊ በስ ለንዛም ለለትሐዝዩ እግሉ ሸቁ ወኸላስ እንተሀ ለአምር ያኒ። ፈንቃባት ሀለ እግል ቲበል ዲብ ኤሪትርያ ሸወየ ሰዓብ ቱ። ሕደግ ንቃባት ኢኮን፣ ሐተ ህግደፍ ከተንዚም ሀለ እግል ቲበል ሰዓብ ቱ ዲብ ኤሪትርያ። ለአኑ ተንዚም፣ አነ ዳይመን እብለ ያኒ፣ ተንዚም ዶል ልትበህል ሙእተመራት ወዴ፣ እንትኻባት ወዴ፣ ቅያዳት ለሐሬ፣ ሕቁቅ ናይ ዑድውየቱ ወቅያዳቱ ይህኒ ጣልብ። መሰለን፣ ሕነ ቅያዳትከ ዶል ትሰጀን እንተ ትብል እለ ጀማዐት እለ እግልሚ ትሰጀነት ትብል። المفروض ቅያዳት ናይ ህግደፍ ቶም ከረ ብርሃነ አብርሃ ምሽ ክደ፣ ናም። ብርሃነ አብርሄ፣ ናም። ኩሎም እሎም G15 ለህለው ወገሌ ለህለው፣ ኩሎም እለ ጀማዐት ኩለ ቅያዳት ቶም። المفروض ሸህለው ትብል። ምን አቀል ዑዱ ረኢከ ምን ተሐት እንዳ አስተብደይከ እስክ ለዐል ለህለው መስኡሊን المفروض ሕቁቅ ተህለ እግሎም። ከዘ ህግደፍ ዶል ትብለኒ ተንዚም ቱ፣ بأي معيار ቱ ተንዚም ለገብእ? ተንዚም ኢኮኒነ ህግደፍ። ያኒ አብሰጥ ሓጀ እኑ በስ ናይ ሐተ ናስ እሊ ቱ፣ መጅሙዐት ተ እግሉ ለትከድም ያኒ ወህቱ ለቤለየ ለትወዴ ተ። ለአኑ ስትራክቸር ናይ ተንዚም አለቡኒ፣ ሽቁል ናይ ተንዚም ኢሸቄኒ፣ ሕቁቅ ወዋጅባት ናይ ተንዚም ይአለቡኒ። ፈብሊ ሰበብ ንቃባትመ ክምሰልሁ ቱ። ያኒ እትሓዳት ወእሊታት ልብሉከ፣ ዲብ ኤሪትርያ ተንዚም አለቡኒ አስለን። ሐተ ህግደፍ ተንዚም ኢኮኒ። ንሕነ በስ አሕያነን ተንዚም ሸዕብየት ንብል ወተንዚም ህግደፍ ንብል እንዲኮን፣ እሊ ተንዚማት ኢኮኒን ሰራሐተን። እብ መዓይር ሐቆ ረኢካሁ ምን ገብእ ናይ ተንዚማት፣ ተንዚማት ኢኮኒን እሊ። እሊ ሙምክን እሊ ልቡሉ፣ ካልት ልቡሉ፣ ካልት መዕና ሚ ቱ ተአምር? እብ ትግረይት ምን ልቡሉ ማ አዕርፍ፣ ካልት። ካልት ረኢከ እግል እናስ ኦሮት ለለዐብድ። ያኒ እሊ እናስ ረኢከ አዘ ህግደፍ፣ እምበል ኢሰያስ ሚ ህግደፍ ቱ ምን ትብል ሎን አለቡን ዛቱ። ናም። ሐተ ለዲቡመ ለህለው እንቱም ያ ጀማዐ ምትሩ ሐቆ ኢሰያስ ሚ ለሀለ? ማ ትፈርህ ህላ ዲብ እሊ ካርጅ ለሀለው ለመነዘማት ለአይብ ንሱ ንሕና ኢና፣ ንሕና ንሱ እዩ፣ ንሱ ንሕና ኢና ለልብል። እሊ ተፍኪር ናይ ካልት ቱ። ካልት ማዕነት ሚ ትመስለከ? እግለ አዳም፣ ከላስ ብሬን ዎሽ ወድዩ፣ ሐንገሉ ለሐጽብ እግሉ፣ አይወ። ወሐንገሉ ለሐጽብ ከላስ፣ እሊ ናስ ህቱት በገ ረቢነ ልብሉከ። እቡት ጀነት ነአተ ወምን ጀነት፣ ወምን ጀሀነም እንፈግር ለልብሎ ቱ። في بعض الناس كمان ዲበ ዘመን በዲር ልበሀል ዐለ፣ ዘመን العبودية፣ ሐታ አጣካሁመ ምን ገብእ ላ ለልብለከ ነምበሌከ ለቤኔ። አይወ። صحيح። ነፍስ صحيح። እሎም ሃውስ ኒግሮስ ልብሎም ዲብ አምሪከ፣ يختلفوا عن ዲበ ሕቁል ዲበ መዛርዕ ለሸቁ ለዐለው። ለመዛርዕ ለሸቁ ዳይመን ለዐቢድ ሕርየት ለሐዙ፣ እግል ሕርየት ናድሎ ወለአስተሽህዶ ዐለው። ለዲበ ሃውስ ኒግሮ ላኪን ሙርታሕ ቱ ምስለ ሰይዱ ምን እግል ለትሐረር ኢለሐዜኒ። ضد ሐዉ ለዲበ መዛርዕ ለሸቁ እግል ለትሐረር ለሐዙ ضدهم ቃትሎም እግሎም ያኒ ምስለ ሰይዱ እንደ ገበ ያኒ። ላኪን፣ ማዕሌሽ፣ እኩይ ልፍሀሙነ ጀማዐትነ፣ ላኪን ለካልት ሽወየ ምኑ ለአኬ። ያኒ፣ ላ፣ እሊ አይወ፣ ለሓለት ለሸርሕ ለህሌከ፣ ያኒ፣ አየ፣ ዲኮን፣ አይወ። አየ፣ ብዘብጥ፣ አየ። ፈብታሊ፣ ሓለት፣ ናም። እሊ ሓላት ናይ ካልት ክምሰል እሊ ዴቪድ ኮሬሽ ልቡሉ ዐለ ዲብ አሜሪካ ሐተ አያም፣ ወአዜ ቅሩብ ከማን መጅሙዐት አመነት እቡ፣ ህቱ ለቤለዮም ለወዱ፣ ያኒ፣ ዲብ ሐተ አካን፣ ወሐር ለሹርጠት መጽአት ወተባዱል እጥላቅ ናር ሐስለ ወብዙሕ አዳም ሞተ ዲበ፣ ያኒ። ፈእሊ ሀለ አሕያነን ሸክስያት ትትሐወል ኢላ ካልት። ፈካልት ዶል ገብእ፣ ከላስ፣ አዘ ለአዳም ኢሰያስ ለቤለያተ አማን ወኢሰያስ ለወደያተ፣ ያኒ፣ አማን እንደ ቤላቱ ለገይስ። አዜ እሊ ልትረአዩኒ፣ ኤሪትርያ እምበል ኢሰያስ ወህግደፍ ወልግበእ ወለተ ሸዕብየት እምበል ኢሰያስ ኢልትረአዩኒ ካልስ። ያኒ ኢሰያስ ሀለ ምን ገብእ ለዓለም ህሌት ማዕነቱ፣ ኢሰያስ ያለ ምን ገብእ ዓለም ጌሰት ማዕነቱ። ክናተ ለለአምን። እሊ ጠብዓን ሕማም ቱ። ሕማም ቱ፣ ረቢ ልነጄነ ምኑ። ረቢ ልነጄነ። አይ፣ ወለነጅዮም እቶም ለዲብል ተሐት እሊ ሕማም ክሩያም ለለው። እብሊ ተዘ ተመን ዐቢ እንደፍዕ ዐሌነ ዲብ ኤሪትርያ። ለአኑ ለአዳም እሊ እናስ እሊ ያኺ ኸጠእ ትወደሌከ። ወፍዕለን ባህላሙ ቶም ቀደም እለ። ወኩል መ ቤለዎም ላኪን፣ ህቱ መጃሚዕ ህሌት እግሉ ገይስ ሰጅኖም፣ ቀትሎም አው ተለጆም ያኒ። ላኪን እሊ ሓለት ዲብ ኤሪትርያ ለህሌናሃ አዜ፣ ሰራሐተን ያኒ፣ ምን እሊ ፋግረት ተ፣ ያኒ ፊ ናስ መዕናሃ፣ ዲብ መርሐለት ናይ ዕቡድየት በጽሐው መዕነቱ። እግል እሊ እናስ እሊ ክምሰል እሊ ዮም ረቢሆም ለርኡ ገብአው። ወህቱ ለወድዩ ኸጠእ ልግበእ ወሰሕ ኩሉ እግሎም ሰሕ ቱ። እለ ምሽክለት ዐባይ ተ። አዜ እንተ ሽወየ ዐዘርካሆም ለፈናኒን ዐዝር ሀብካሆም ዲብ ሜዳን ዓብያም ቶም ዲብ ሜዳን ኩለነ ዲብ ሜዳን ሕነ ያምግስና 12 ሰነት ዐለ ዐምርና። ምን ቤከ። ወብታሊ ምኖም ሐው ፈገርና ሰብዕ በነት እንደ ለከፍነ ዲበ አስመራ፣ ያኒ አነ ሰብዕ በነት ለከፍኮ ዲበ። ያኒ ለሓለት ለህቶም ለዐለወ ለወቅት ለሀ ወሕነ ለዐልናህ ዲበ ጀብሀት ለዐለው ለአክተልፍ ዐለ። አዜ ለመሰለት እለ ናይ ላከ ተብዕየት፣ ያኒ ህቶምመ መሰለኒ ሽወየ ክደ ዕዙር ሀብናሆም እንዲኮን፣ በስ ህቶምመ ያኒ ሀለ ዲቦም መስለኒ፣ ያኒ በረ እነ ፈግረው እግሉ ዶል ተሉ፣ አነ ሽወየ ክደ ላ፣ ያኒ አቤት ቱ ሐጥ እግልየ መረ ዋሕድ፣ ያኒ እንተ በረ ማሌ፣ ያኒ መሰለን ባዕድ አልፈናኒን ሀለው ዲበ አያም ለዐላቃት ምስል ኡሩበ ገሌ ናይ ሸዕብየት ናይ ኤሪትርየ እንዴ ለአኬ ደሐን እንደ ዐለ፣ ሚ ወድዎም ዐለው፣ ክምሰል እሎም ዲብ አልማንየ ለለው እብ ዝያራት ለአመጽኦም፣ አስክ ኢጣልያ እብ ዝያራት ጋቡ ህየ እብ ዕላጅ እንዴ ቤለው ለአፈጉሮ፣ እንተ ለተዓውን ረኤ እንዴ ቤለው ከምኑ ህዬ ህቶም ዲብ አልማንየ መጽኦ ከልጁእ ገድሞ። አው ዲብ አይ ደውለት ልጁእ ስያሲ እንዴ ገደመው፣ ከስያሲን ንትከበት ከለዕላጆም መጃን ዐላ ነፈቀት ደውለ ገብእ። ሐቆ ተዓለጀው ዲበ ተንዚሞም ለአቀብሎ። ያኒ እሊ መሓለት ለሕነ ለዲበ ለህሌነ። ያኒ እንተ የዓልጀካ ንግስ ተዓለጅ ፍርሰት አበዮም። ኮይስ። ጠይብ፣ እንተ ሽወይ ሐር ኢተቀብል፣ እግልሚ፣ ያኒ፣ እንተ ተበዕ ሸዐብ ምን እንተ፣ እግል ሸዐብ ለሐለ ዐለት ምን ገብእ፣ ወሓድነት ናይ ሸዐብ ዐለት ገአት ምን ገብእ፣ ስያሲ ኢኮን ሓድነቱ፣ ሸዐብ ተ ለዐለት ሓድነተ። ለዮም ከዲጃ ድማይ፣ ሸዐብ ምን፣ ያኒ፣ ምን ገብአት ሓድነተ ይኮን፣ ኩሉ ምስል እብ ጀብሀት ሸዕብየት ወለ እብ ተንዚም በሕኩመት ኤረትርየ እክፉር ለዐለ ዲብለ ሳሐት እለ ኩሉ ደዕወት ደዐለ እግል ከዲጃ ድማይ፣ ያ ረቢ ዓፍየ፣ ያ ረቢ፣ ያ ረቢ ዓፍየት ሀበ ልብል ዐለ። ኩሎም አነ ርእዮም ለዐልኮ። ፈእለ ሓድነት እለ እንደ ብካ እንተ ጀላ እለ ሓድነት ናድል ዐልካ። ፈጅር ዲበ ንዛም፣ ያኒ፣ ዶር ተቀብል ሽወይ እሊ ትትወሐጥ ኡስታዝ ዐብዱረሕማን። ለአኑ ለንዛም አስለን ዋቅዕ ቱ፣ ሬከ ሐቂቀት ቱ፣ ዲብ አርድ ለህለ ህቱ ቱ፣ በሌሁ አለብናኒ። ወለ ጀማዐት እለ ቡቱ አነ፣ እሽግ ልጊሶቶም፣ ክምሰል የታመ እግል ልግብኦቶም፣ ፈግረው ምን ገብእ ርኢከ፣ ተድሕያት ዐባይ ተ እግሎም። ለእኑ፣ አዳም ምን ሓዲነት ዲበ ለዐበ ምነ ዶል ረዪም የቲም የቲም ለቀብል። ወሐር ናይ ሸዕብየት ብዘት፣ ለተእሲር ናዮም መረ ቀዊ ቱ። ያኒ ጀማዐት ሀለው ሐተ ከረ ፍሒረ በዲር ከም መረት ምን ሜዳን ሃርብ ቱ። ወባልሰሙ ቶም ወለቀብል ያኒ ወከላስ ዐዱ ሊሆቶም። ያኒ ክምሰል ጅነ እንደ ተሐንቀቀ ፈግር ወሐር በሉሱ ለቀብል ወሊታት። ፈእሊ ሓለት ነፍስየተ፣ ላዝም ግትደረስ ብዲበ። ላኪን አሀመ ሸይ እግልነ ሚ ቱ፣ አነ ዳይመን ሚ እብል፣ መስኡልየት ግንትሐመል ብነ፣ ንሕነ ዛትነ ለከደን ለህሌነ ወለ ተሐረርነ ለልብል ምን እሊ ቅዩድ ናይ ጀብሀት ሸዕብየት ረኢከ፣ የእመ በዲል ግንግባእ ብነ፣ ንሕነ በዲል ግንውደ ብነ፣ የ ከማን ያኒ አዕዛር ግንርከብ እግሎም ብነ ለጀማዐት እለ። ለእኑ መሳኪን ለሓለት ለህለወ፣ ያኒ ሓለት ሰኔት ኢኮኒኒ። ወብታሊ እንተ በደል ትትዓየሮም ወመሰለን ተትናእሾም ወላ አይ ሺ፣ አካኖም ሕፈዝ እግሎም ወሓለቶም አምር ወሐር አዕዛር ርከብ እግሎም አስባብ ያኒ ረኢከ። እሊ ለሔሳት እብል አነ፣ ለአኑ እንደ አትናአሽካሆም ወእግሎም እግል ምክነ ወደው ክኒታት ሐው አብዛሕነ ምን ገብእ ሓለቶም እንደ ኢነአምር፣ ሙምክን እንዘልሞም ኢነህሌ። ህቶም ኦሬዲ ዝሉማም ቶም ዲብ ሜዳን እንደ ህለው ወዲብ ጀብሀት ሸዕብየት እንደ ህለው ወክም ፈግረውመ፣ አስባብ ተህለ እግሎም፣ አክተር ምን ሰበብ ለህለ እግሎም አመርከ፣ ወሐተ ፈጊሮመ ዛቱ ብተንዚም ወብተንሲቅ ምስለ ንዛም ጋብእ ገብእ ሙምክን። ክምሰል ለቤልካሁ፣ አሕያን ለንዛም እግለ ወደ አለቡኒ፣ ያኒ እግለ ሊወደ አለቡኒ፣ ያኒ እግል አዳም ሙምክን፣ ኦኬ፣ አነ ኢጣልየ እግል አብጸሐኩም ቱ፣ አልማንየ እግል አብጸሐኩም ቱ፣ ሐር ዲቡ ልጆ፣ ዐለ አሳስ መሳሪፍኩም ወዕላጅኩም ኩለ ለደውለት ትትከፈሉ፣ ወእንቱም ሐር ተቀብሉኒ ወሐቴ ኢልብሉኩም ልብሎም ገብእ፣ ያኒ አመርከ፣ ወሎም መሳኪን ቶም፣ ከላስ፣ እግለ ቤለዮም ወዱ፣ ያኒ። ላለ ቤለዮም ንሕነ አዕዛር ግኒደ እግሎም ብነ፣ ያኒ፣ ባህለቼ። ላለ ጠብዓን ቤለዮም፣ ምን ጠብዓን ሕነ ሰርም ገሌ ለነአምሮም፣ ምስሎም ለትገሴና ፈናኒን እንዴ ገብኦ ከዋድር ናይ ጀብሀት ሸዕብየት፣ ምኖም ኦሮ ዐለ ምኖም ናይ እዕላም ቱ፣ ስሜቱ አምራ እንዴ ኢኮን ቤርኩ ዐልኩ ኖሱ ለአምር። ፈዲብ እዕላም ዐላ ወጠብዓን ክም ስንኩል ዐለ፣ እላ ዐለ ፈእሉ ወዴ ዐላ ንበል። ምህም አልማን ዓለጀው ሐቴ ከሰረው ምኑኒ ወተዓለጀው ግሩም ሀለ። ወካትብ ቱ ዲብ እዕላም ዐለ ካትብ ቱ ከማን። ዮም ዲቦም ሀለ፣ ምስሎም ሀለ። ያኒ ህቶም እምክን ለደውለት እንሰር ለትከለፈው እግሉ ዕላጅ፣ ያኒ ምሽ ሕኩመት ትትከለፋ ወሕኩመቱ ብዕድ መራ ያኒ አላፍ ሙከረራት እንሳን ገይስ ያኒ ዐላን ዓለጀው ወብዙሓም ወብዕዳም ከማን ህለው። አምራድ ሙስተዕስየ እበ ለመጸው ለዓለጀዎም ዲቦም ለአቅበለው ሀለው ዲብለ ንርእዮም ህሌነ። ላኪን ምን ረይም ረይም ትልሕድ ነአምር። አልምህም፣ ያኒ አዜ ፊ ነሃያ እስኪ እሎም ለፈናኒን እግል ንንስሖም እስኪ ነቃበት ዲብ ካርጅ ግሊደ ወቀድረው ዐለው ዲብለ እግል ልትሐረኮ፣ ያኒ ዲብለ እግል ትንስሖም፣ ያኒ ብልነሲሐትከ እግል ተሀቦም ዲብለ። ደሩሪ ቱ ፍዕለን ንቃባት ዲብ ካርጅ። ተፈውት ለእጅራአት እሊ ይምክን ብዝያደ ወአብርሀከ ግን። አይ፣ አዜ እሎም ለዲብ ከደን ለህለው፣ እሎም ዲብ ልጁእ ወካርጅ ለህለው፣ ሸዕብየት ልግበኦ ወካርጅ ሸዕብየት ለዐለው፣ ምን ልትቀደር ንቃበት ፈናኒን እንደ ወደው ካስ እቦም፣ ያኒ ሆቶም ወለ ሙሲቃሪይን ወሐተ ሙምክን ብዕዳም ከማን ዲብ ፈን ለህለው ረሳሚን ወክና ለህለ ዲቡ ሐተ መሕበር ምን ወዱ ሰኒቱ። ሕቁቆም ዐለ እግል ዲብ ዳክል ኤሪትርያመ ምን ኢገብእ ዲብ ካርጅ ለትዳፍዕ እግሎም፣ ፊ ነፍስ ልወቅት ከማን ለትሸጅዖም፣ መሰለን ሸሪጥ እግል ለፍግሮ ምን ለሐዙ፣ ሕላይ እግል ሊደው፣ ክሊፕ፣ ቪድዮ ክሊፕ እግል ሊደው፣ ሓጃት ያኒ ክምሰል ሕቁቅ ያኒ እግል ለህለ እግሎም ለሳዑዶም ያኒ፣ ወሐር መሃራት ከማን እግል ልጠውሮ፣ አዜ ዲብ ሙሲቀት መሰለን መድረሰት ተ፣ መዓህድ ወጃምዓት ሀለ ናይ ሙሲቀት፣ ያኒ ዲብ አውሮፓ ወዲብ ድወል ዐረብየ ወገይሩ ያኒ። ፈብታሊ ምስል እሊ መዓህድ ወጃምዓት ተንሲቅ እንደ ወደው ለውላዳት ከማን ዲቡ ለመሃራት ናዮም ናይ ዐዝፍ ልግበእ ወናይ ፈን ወናይ ተልሒን እግል ልጠውሩ ለሳዕዶም ያኒ። እሊ ኩሉ ደሩሪ ቱ። እንሻእ አው ተእሲስ ናይ ሙአሰሰት ሰዓብ ኢኮኒኒ። ላኪን ለምሽክለትነ ንሕነ ዲበ ሙአሰሳትነ ሚ ቱ፣ ተሲስ እንወደ እግሉ። ያኒ ተሲስ ብመዕነ ያ ምስል ግበእ፣ የም ድጀንተ። ያኒ ሸዕብየት ኢትሐድገካኒ፣ ላዝም ንቃበት ፈናኒን ሐውኩም ተሕቴነ ትገብኦ ልብሉከ። ወኢገብአት ምን ገብእ ህቶም ሰለስ አርበዕ ንቃባት ወዱ እግልከ ለሓርቦ ያኒ። ለብዕድመ ተንዚማት ክምሰሉ ወደ ዐለ። እዘ ሙምክን እንደ መይት ገይሰ ለተንዚማት ኖሱ እንዲኮን፣ ነፍሰ ለሰቃፈት ናይ ሰውረት ተ፣ ያኒ ኩሉ ለጀብሆታት ወተንዚማት ናዩ ንቃባት ብዲቡ። ንቃባት ዑማል አዜ ጀብሀት ሸዕብየት ለተለ ህለው ወጀብሀት ተሕሪር ለተለ ዐለ ወክና ገብእ፣ ያኒ ርኢከ። ፈእሊ ዲባ ሕቁቅ ወዲባ ተኸሱስ ናይለ መጃላት ኢሳዕዱኒ። ፈእብሊ ሰበብ አዜ ሙስተቅል ለገብአ ናይ አማን፣ ያኒ አመርከ። ላኪን ሙሽክለት ኢኮኒ፣ ዲብ ተንዚማት ኢትትሃጌ ወዲብ ሲያሳት ኢትትሃጌ ወእግለ ንዛም ኢትትዓየር ወዲብ እሕትፋላት አልወጠንየ ሻርክ ሙሽክለት ኢኮኒ፣ ምስለ ንዛም ልግበእ ምስለ ሙዓረደት ቀደረ ምን ገብእ፣ ያኒ ሳዕድ ወሳህም፣ ያኒ ሙሽክለት አለቡኒ። ወላኪን ተርኪዝከ ምን ገብእ፣ እግል ሕቁቅ ናይ ፈናኒን ናይ ኤሪትርያ ዲብ ካርጅ ለሀለው፣ ገፎ እሳዕዶም ወከፎ ተውጂሃት ወደግሎም ወመሃራቶም ወእምካናቶም እጠውር እንደ ቤለ፣ እለ አህዳፍ እንደ ሐደደ ምን ወዴ ሙምክን፣ ያኒ ዮሐንስ አለ፣ አናመ በካኜ ወኩለነ ለህሌነ ግድም እንሳዕዶም እንቀድር፣ ያኒ ለሙአሰሳት ለሙነዘማት እግል ሊደው ወብቀድር ልእምካን ያኒ ኩሎም በስ ለትጀምዖም ለምህነት ገብእ፣ ለሀደፍ ናይለ መሕበር ገብእ ወለይሰ ሲያሰ። አዜ ንሕነ ክምሰል ለንርኢ ለሌነ፣ ንሕነ አዜ ዲብ ሕቁቅ ናይ ዲሞቅራጥየት ወናይ ሕቁቅ ናይ ዐድነ ወጠንየት ዲዋተ ለንትራከብ፣ ምሽ ክደ? ላኪን ኩለነ ሙምክን ከልፍያት ሙክተሊፈ ብነ ወሙምክን ሲያሳትመ ተክተልፍ፣ ላኪን ሙሽክለት ኢኮኒኒ። አነ ወዮሃንስ ዲብ ከም መሕበር ምስል ንትገሴ ወምስል ንትሃጌ ወምስል ንትዋሰል፣ ሙሽክለት አለብናኒ ያኒ። ወአነ አሕያነን ዛቱ ሕዝብ ምን ወደ አው ዮሃንስ ሕዝብ ምን ወደ፣ አነ አወል ዋሕድ ሙምክን አንተሚ ኢለይሁ። ወልዐክስ ሰሒሕ ያኒ፣ ለአኑ አድሕድነ ነአምር ወሰበት ያኒ ንቅደር ንመይዝ፣ ያኒ ለዲቡ ነተፍቅ ወዲቡ ነክተልፍ ሚቱ እግል ንመይዙ እንቀድር። ከዛሊክ ምስል ካማ ወሐተ ምስል ራድዮ ሰእዮብ ከዛ አዳም አሕያን ልብሉኒ፣ ያክ ለራድዮ ግሌ ለታብዐቶ፣ ግሌ ለታብዐቶ ልብሉኒ። ምሽክለት ኢኮኒ እብሎ። ያኒ ለታብዐት ትትባዕ፣ ላኪን ንሕነ ሶት እብ ትግራይት ሸዐብነ ሶት እንገብእ እግሉ ሌነ ወግሌ ክነ በል ወክነ ኢትበል በህላሚ ኢለአምሮኒ፣ ያኒ ዳይመን ሕርየቼ ለህይቡኒ፣ እለ ሐዜኮ እግል ኢበል፣ ያኒ ፈምን እለ ወለዐል ምትሐዝ ምኒ ህሌኩም። የ እንተ ራድዮ ግባእ፣ የ ከማን ምስለ ራድዮ ለሀለ في الحد المعقول تعاون وتساعد፣ ያኒ እንሻአላህ። شكرا لك عبد الرحمن እግለ ህግያከ ለአኺረት ለብሄልካ ለሸሃደትከ ሸሃደ ነዕተዝ ብሃ ጠብዓን። بارك الله فيك። ወክምሰሉ ገብአነ ንሕነ ተሲስ ዲቡ አይ ሸይ ከዲብ ተሲስ ተአቴ እንዲኮን ኦሮ ለሀደፉ ምን ለሐድድ ወምስል እንደ ገብአ፣ ያኒ ተሲስ በረ ወሲያሰት በረ ወእጅትማዕያት በረ ከማን እሊ ተሕዲድ አለብናነ ስከዜ። ወአልምህም እብለ ሙናሰበት እለ ግኒ በላ ወላ እብለ ዮም እለ ብክሱስ ናይ ከዲጃ አድማይ ንትሃጌ ዲበ ዐልነ። እንሻለ ረቢ ዓፍየት ለህይበ። አሚን። ወእንደ ሐየት ዲብ ዕያላ ወዲብ ቤተ በልሰ። ወእንሻአላህ እግል ኩሉ፣ እግለ እንዴ ገብእ እግል ኩሉ ሙዋጥኒን ወሸዐብ ኤሪትርየ ዲብ ዳክል ለህለው ዓፍየት ንተምነ እግሎም። ወእንሻአላህ ውሕድ ንርኤ እንገብእ። አሚን፣ እንሻአላህ። المهم، شكرا لك أستاذنا عبد الرحمن ወሓይሳም መተንሴትና ሙቃበለትነ ዮም ምስል ኡስታዝ ዐብደርሕማን አሰይድ ዲብ እለ ኩሉ ሳም ህሌነ ወደሐንኩም ወሰላም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።